ዐለ ዲብ ህሌኩም ሰላመት ነቃድረት ከበቶ ሓይሳም ወሓይሳት መታቅብለትና ምን እሊ እንተ እትሌና አክባር ለሰዓት እግል ንቀድም እግልኩም ቱ። ከሰልፍ እበ ዐባይ ርእሱም በድር። ሓክመት አቅሊም ቅብለት በሐር ቀያሕ ዲብ ፈሮ ዲብ ወራታት ተዕሊም ሀድገት። መድረሰት ፈንየት ዊና 120 ደረሳይ አድሐረት። እት አቅሊም ምግብ መናሰበት 20 ዩንዮ ኬዋ ሰርገለት። ኢራን ወእስራኤል መትባዳል ዘብጥ እት ፍንጌሀን እብ ሐዲስ ልተላለ ሀላ። ዴሽ ቻይና ዓይን ዐስከርየት ዲብ ግብለታይ በሐር ቻይና ወዴ። ወዲብ ኮንጎ ኪንሻሳ እብ ዝላም ዐገብ ዲብ አዳም ወማል መደረት ጀሬት። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ዲብ ዮም 14 ወ15 ጁን ምስል ስካን እዳራት ደዋይሕ ሮብሮብያ ወማልካ ዲበ ወዴት ህድግ ዲብ ቀድየት መሻረከት እት መጃል ተዕሊም ለረከዘት ህድግ ወዴት። ሕኩመት ከደማት እጅትማዕየት እግል ልትወሰዕ፣ እብ ዓመት ከደማት ተዕሊም ዲብ አካናት ረዪም እግል ልትመደድ ህዬ ፍንቱይ ጅህድ ድሩድ ወዴ ክምሰል ህሌት ወወዴ ክም ጸንሐት እንዴ ሸርሐት፣ ገሌ መዳርስ እብ ሰበብ ኢመትከምካም ድግጊት ለመሻረከት ክምሰል ለትትሐዜ ሰበት ኢኮን፣ ሸዐብ አጀኒቱ ዲብ ተዕሊም እግል ልንዳእ አትፋቀደት። ለልትበነ መአሰሳት ከደማት እጅትማዕየት እግል ማይ ሲቶ፣ ዓፍየት፣ መዋሰላት፣ ዲብ ወግም ለአተ እግል ልግበእ ክምሰልቡ አሰይደ አስመረት እብ ተውሳክ አፍሀመት። ስካን እብ ተረቶም ለልትበነ ሀለ መአሰሳት ከደማት እጅትማዕየት እግል መሳልሖም ሰበት ቱ፣ ዲብ ብንየቱ ወመርዒቱ ዶሮም ክምሰል ለአገዱ ሐበረው። መድረሰት ፈንየት ዊና 120 ደረሳይ አድሐረት። ተፋሲል ናይ እሊ ከበር ሓምድ አቡበከር እግል ልቀድሞ እግልናቱ። እት መዲነት ናቅፈ ለትትረከብ መድረሰት ዳክልየት ፈንየት ዊና፣ እግል ክልኤ ሰነት እት መጃላት አሳናይ መካይን፣ ከህረበት፣ ወራታት ብና፣ ንጃረት ወሕዳደት ተአደርሶም ለዐለት 44 አዋልድ ለብእቶም 120 ደረሳይት ዮም 15 ጁን አድሐረት። ሙዲርለ መድረሰት መምህር ቃለአብ ዘርኡ እተ እግለ አስመዐ ከሊመት፣ ምን ኩለ ለዐድ ናይ ዐስራይ ፈስል ድራሰቶም ለአትመመው ደረሰ እንደ ትከበተት፣ እግል ክልኤ ሰነት ምህነት ወቀለም ድራሰት እንደ ነስአው፣ ምግባያም ሰብ ምህነት እግል ልፍረው ለልትሐመድ ዶር ተአገደ ክምሰል ህሌት ሐበረ። እት ውዛረት ተዕሊም ሙዲር ዓም ቅስም ቴክኒክ ወተዕሊም ምህናት አሰይድ ተስፋይ ስዩም እብ ተረቱ፣ ሕኩመት እት ተጠውር መቅደረት በሸር ፊራሮ ዋስዕ ወደ ክም ህሌት እት ለሐብር፣ ድሑራም ልራክባሙ ለሀለው በክት እግል ሸዕቦም ወወጠኖም እብ መሰባል እግል ልክደሞ ለቡተ ሰእየት ሸርሐ። አሳስያይ መቅደረት ምህነት ራክባም ክምሰል ሀለው ለሸርሐ ወኪል ለደሐረው ህዬ፣ ወጠን ለጠልቡ እግል ለአግዱ ዱሉያም ክምሰል ሀለው አከደ። ለደሐረው ወዋልዴን እግል ኤሪና እተ ለሀበው ሐብሬ፣ ምዋጥኒን ባቅዓም እግል ልፍረው ሕኩመት ትተበዐ ለህሌት ስያሰት ትደምእ መጽእ ክምሰል ህሌት ሸርሖ፣ እግል ሙደርሲን ወሙረብያት ሐምዴ ቀደመው። እት ደንጎባ ንቃጥ ውቁል እግል ለአምጽአው ጀዋእዝ ተህየባ። መድረሰት ፈንየት ዊና እት ስድት መርሐለት ንዳል እት ሰነት 1985 እት ምፍጋር ጸሓይ ሳሕል ለተአሰሰት ወእት ሰነት 1977 እብ ዘመናይ አግቡይ ለትበኔት እት ገብእ እት 2021 ወሱክ መባኒ ወአላት እንደ ገብአ እተ እት ተጠውር መቅደረት በሸር ዶር ተአገዴ ለህሌት ተ። ዲብ አቅሊም ቅብለት በሐር ቀያሕ መትበርዖት ደም ዲብ መአሰሳት ዓፍየት እግል ልትአከድ እበ ገብእ ለሀለ ጅህድ ዕልብ መትበርዐት ደም እብ ምራት ኖስ ዲብ ዘይድ መጽእ ሰበት ሀላ፣ ዲብ መናሰበት ዝክረት 14 ጁን እድንያይት አምዕል መትበርዖት ደም እብ ደረጀት አቅሊም ዲብ ባጽዕ ዲበ ገብአት መናሰበት ተሐበራ። ርኢስ ፈሬዕ መሕበር ወጠን መትበርዐት ደም እብ ምራድ ኖስ አሰይድ ተወልደ ተስፋዝጊ እተ አስመዐ ከሊመት፣ መሕበር ዲብ ሐልፈ ሰኖታት ዕልብ መትበርዐት ደም እግል ሊዚድ ዲብ መትነዛም ወአትፋዝዖት ለልትሐመድ ወራታት ክምሰል ሰርገለ ዲብ ሸሬሕ፣ እት ሰነት 2024 ዲብ እስብዳልያት ናቅፋ፣ አፍዐበት፣ ግንዳዕ ወባጽዕ እበ ፊራሮ 1365 ኪስ ደም ክምሰል ትረከበ አፍሀመ። ሜዲካል ዳይሬክተር እስብዳልየት ባጽዕ ዶክተር ዘሙይ መኮነን እብ ተረቱ፣ አህምየት መትበርዖት ደም እበ ከስስ ዲበ ሓለፈያ ልእከት፣ ዮም ዓመት 600 ኪስ ደም ምን መትበርዓት ክምሰል ረከባ ክምሰል ተሐፈዛ ዲብ ልትሐበር፣ እብ ፍገሪት ናይ ለሰብ ሽርከት እቦም ገብእ ለሀለ ጅህድ ትሉሉይ ክም ትወድሐ። ሙዲር ዓም ቅስም ከደማት እጅትማዕየት አሰይድ ረዘነ ፍስሃ እብ ተረቱ፣ እሊ ዳይ እሊ እግል መሕበር ሌጠ ለልተረክ ክምሰል ኢኮን እንዴ ሸርሐ፣ በርናምጅ መትበርዖት ደም እግል ልትዐወት ወባንከት ደም እግል ትትረሸድ መሻረከት ናይ ክል መዋጥን እግል ትግባእ ክምሰል በ ሐበረ። ናይ ዮም ዓመት 14 ጁን እድንያይት አምዕል መትበርዖት ደም፣ ደም ንትበራዕ፣ ሰእየት ንሀብ ወእብ ሕበር አርወሐት ነአንግፍ እባ ትብል ስቅራት፣ እግለ መናሰበት ለሸሬሕ ለትፈናተ ጽባጥ ፈን እቡ ዳምቀት ዐለት። እት ምዴርየት ፎርቶ ሳዋ ዐዋዲ ዴራይ እብ ዓመት ክሽቦ ወህዳይ ስነት አዳም ለኢበጽሐየ ፍንቱይ እግል ልትከረዕ ለአመማ፣ እብ መዓወነት መክተብ ዐመል ወመንገፎ እጅትማዕየት፣ ዓፍየት ወመሕበር ወጠን አዋልድ አንሳት ነዘመ። ወኪል መክተብ ዐመል ወመንገፎ እጅትማዕየት አሰይድ እድሪስ መሐመድ ሳልሕ እተ ለአስመዐ ከሊመት፣ እብ ሰባብለ አምር ልግበእ ወይአምር ለልተላሌ ዐዋዲ ዴራይ ዲብ ፈዓልየት አዋልድ አንሳት እቅትሳድ ዓይላት ጨቅጥ ከልቅ ክምሰል ሀለ ዲብ ሸሬሕ፣ እግል ልትወርከ ዲበ ገብእ ለሀለ ጅህድ ዶር ሜርሐት ደያናት እግል ሊዚድ ፋና። መስኡለት መሕበር ወጠን አዋልድ አንሳት ኤረትርያ አሰይደ አምነ ዕጄል፣ አግደ አረይ ናይለ አስክ እላ ለኢሰርተ ዐዋዲ ዴራይ አዋልድ ክምሰል ተን ዲብ ሸሬሕ፣ እተን ለጀረ መደረት እግል ትርሄ እብ ሕበር እግል ልትከደም ክምሰል ለአስትህል አፍሀመት። እሊ ክእነ ዲብ ሀላ፣ ዲብ ምዴርየት ገሉጅ እዳረት ደዋዬሕ እም ሐጀር ዲብ ዳፍዖት ዐዋዲ ዴራይ ለረከዘት መሓደረት ተህየበት። እተ መናሰበት አትፋዝዖት እብ ትሉሉይ ገብእ ምንመ ሀላ፣ አስክ እላ ለመስኢት ገብእ እግሉ ተቅይር ሰበት ኢትሰጀለ፣ ክሎም አጅህዘት ሕኩመት ወምጅተማዕ ብዓመት እብ መትሐሳር እግል ልሽቀው ሊከ ቀደመት። መሕበር ተዓውን ቴበት ሐ ሕልብ ምዴርየት ሰንዓፌ፣ እብ ሰበብ መሐገዝ መስከብ ናይ ንዋዮም እተዮም ለህጎገ ክምሰል ሀላ ትሸርሐ። ሕኩመት ንዋዮም እግል ልመውኖ 2 ሄክታር እንዴ ሰምሐት እግሎም ልትናፈዕ እቡ ክምሰል ህለው፣ ለመሕበር ወአንፋሩ ዲብ ለሐብር፣ እግል መስከብ ንዋይ ለትገብእ አካን ሰበት አለቦም፣ ላኪን ለበዝሐው አንፋር ለአዘብዋ ክምሰል ህለው ሸርሐው። ርኢስ መሕበር አሰይድ ጠዓመ ገብረሃንስ ዲበ ለሀበ ሐብሬ፣ ዲብ ሰነት 2008 ለትአሰሰ መሕበሮም ዕልብ አንፋሩ ምን 84 ዲብ 20 ክሩይ ክምሰል ሀላ እት ለሐብር፣ ናይ ዶሉ መስከብ እግል ልሰመሕ እግሎም ፋና። እት ምዴርየት ሰንዓፈ ሜምራይት ተዋብ ሐ ሕልብ ሻበት ዐውት ቡክረጼን እብ ጀሀታ፣ ለእግደ መሐገዝ ጋብእ ለሀላ፣ ለሐ እግለ ለትገብእ አካን ሰበት ኢህሌት፣ ዋጅብ መርዔት ክምሰል ነቅስ ምና፣ እሊ ህዬ ዲብ እተይ ተሲር ክምሰል ቡ እንዴ ሐበረት፣ እሊ መሐገዝ እሊ እግል ልርሄ ጅህድ ሕበር ክምሰል አትሐዘ አፍሀመት። 17 ሰነት ለአዶረ መሕበር ተዓውን ሐ ሕልብ ሰንዓፈ፣ ስስ አዋልድ አንሳት ለብዲቦም 20 አንፋር ክምሰል ቡ፣ ወ68 ረአስ ምን ሐ ክምሰል ሀላ እግሉ ለመሕበር ምኑ ለትረከበት ሐብሬ ተአፍህም። እብ መናሰበት 20 ጁን አምዕል ሹሀዳ ኤረትርያ አንፋር መሓብር ተዓውን ከፈፍል ዴሽ 85 ናይ በዲር ወ32 ክምሰልሁመ መሕበር ተዕሊም ስዋገት መካይን አቅሊም ምግብ ዲብ መቅበረት ምሔርበት አስመራ ወድዋራት ቤት ገርጊስ እት ዮም 15 ጁን ኬዋ ሰርገለው። አንፋር መሕበር ተዓውን ክፈል ዴሽ 85 ናይ በዲር ዲብ መቅበረት ምሔርበት ዲበ ወደው ሼቀሮት ዕጨይ ወነዳፈት ለኬዋ አተላላይ ናይላ ዲብ ቀደም እላ ዲበ ድዋራት ማይ ድምነት ወብዕድ ድዋራት ወድው ለዐለው ሸቅል ክምሰልታ ለሐበረ ርኢስ መሕበር ሌተናል ኮሎኔል ገብረትንሳኤ ኮሬሪ፣ ዲብ ኩሉ ለአቅሊም ለልትረከቦ አንፋር መሕበር ሕድ ለአሸቢህ ወራታት ክምሰል ሰርገለው ሐበረ። መማቅርሐት መሕበር መዳርስ ስዋገት መካይን አቅሊም ምግብ አሰይድ ዳዊት ተክሌ ወአሰይድ ምካኤል አብርሃም ተረቶም፣ ዲብ ክል ሖል እብ መሕበር እንደ ትከምከመው ዲብ መቅበረት ምሔርበት ስርጉላ ለህለው ካድም ተአምርተ ናይላ ዲብ ሹሀዳ ለቦምተ ሕሽመት ክምሰልቱ ዲብ ሸርሖ፣ ግረ እላመ ዝያድ ክምሰል ለአተላልዋ ሸርሐው። እሊ ክእነ ዲብ እንቱ አንፋር መሕበር ተዓውን ክፈል ዴሽ 32 ዲበ ዘከረት አምዕል ዲብ ድዋራት ቤት ገርጊስ አሽርዐት ሸቀው። መመቅርሓይ ናይለ በርናምጅ አሰይድ ዳንኤል አረጋይ ግረ እላ እግል ሸትል ለገብእ ወእስክ ለዐበሄ ክምሰል ታብዑ ሸርሐ። እት ምዴርየት ጸሮናመ እብ መናሰበት 20 ጁን አምዕል ሹሀዳ ኤረትርያ በርናምጅ ሄራር እብ እገር ወዋርሳ ገብአ። እተ ዲብ ዮም 10 ጁን ለሰርገላ ዲብ ሰዋትር እግሪ መኸል እንደ ጌሰው ለገብአት ፊቃዶ አንፋር ቅዋት ድፋዕ፣ ሸቃለ ሕኩመት ወደረሰ ክምሰል ሻረከው እተ ወኪል ኤሪና ሐበረ። ናይ ዶሉ ምዲር ምዴርየት ጸሮና አሰይድ ሃይለ መንገሻ ዲብ ሀበዩ ሸሬሕ፣ አህምየት ናይላ ዝያረት ዲብ ውርስ ታሪክ ወሰዋልፍ እንደ ሸርሐ ዝያድ እግል ትተላለ አትፋቀደ። ከሓይሳም ወሓይሳት መታቅብላትና፣ አዜ ህዬ ዲብ አክባር ካርጅ እግል ንትዓዴ። አክባር ካርጅ። ኢራን ዮም 16 ጁን ዲብ ለትፈናተ አህዳፍ እስራኤል ሐዲስ ህጁም በሊስ ክምሰል ወዴት ሸርሐ። ለዐድ እስክ እላ ዲብ መዳይን ተልአቪቭ ወሐይፋ አምኣት ሰዋሪክ ባሊስቲክ ወሰዋጌን ለአለበን ጥያራት ክምሰል ለክፈት፣ ምን ሐርሱ ህዬ ዲብ ማል ወዳር ወደማር ዐባይ ክምሰል ጀሬት ዔማታት አክባር ሸርሐያ። እብል ህጁም ሐዲስ ዲብ መርከዝ ቅወት ከህረበት ሐይፋ ክምሰልሁመ ዲብ ዐነድር መአሰሰት አጫረዮት ብትሮል ጀማል ክምሰል ጀሬት፣ ከደማት ከህረበት ዲብ ድዋራት ዋሴዕ ክምሰል አትካረመ ልትሐበር። እምበል እሊ መደንይን ብዝሓም ክም ቀተለው ወጃርሐው፣ ዲብ መባኒ ሰከን ህዬ ደማር ዐባይ ክምሰል ጀሬት ሸርሐ። እሊ ክእኒ ዲብ ሀለ፣ ዴሽ ኢራን ዲብ አራዲ ፈለስጢን ለነብሮ እስራኤልይን እብ ሸፋግ እግል ልፍገሮ ተሕዚር ቅዱም ሀላ። ዴሽ ቻይና መስኩበት ምልክየት ማያ እግል ተአድምን ናይ በሐር ወጀው ዐይን ዐስከርየት ዲብ ግብለታይ በሐር ቻይና ሰርገላ። ዲብ ዐይን ዐስከርየት ብዙሕ ባክራት ሐርብ ወለትፈናተ ጣኢራት ህጁም ክምሰል ሻረከ ልትሸረሕ ሀላ። ለምስዳር ስያደት ቻይና ደማን እግል ትርከብ ክምሰልሁመ፣ ዲብ በሐር ግብለት ቻይና ሰላም ወመስኩበት እግል ትትአከድ ለአመመት ክምሰልተ ቃኢድ ዴሽ ቻይና ሐበራ። አሜሪካ፣ ፊሊፒንስ፣ ጃፓን ወአውስትራልያ ዲብ አድዋራት እብ ትሉሉይ መትላማድ ዐስከርየት ወድያ ክምሰል ጸንሐያ ልትአመር። ቻይና ህዬ፣ ለመትላማድ እግል መስኩበት ናይለ መንጠቀት ዲብ ብቆት ለካሬ ክምሰልቱ ሸኬ ጸንሐታ። እዳረት አሜሪካ ሄራር ቻይና እግል ትታብዕ ዲብ ጀዚረት ታይዋን ሕድ ለሸብህ መትአታይ ትወዴ ክምሰል ጸንሐትመ ለልትአመር ቱ። ዲብ መዲነት ኪንሻሳ ዲሞቅራጥያይት ጀምሁርየት ኮንጎ ዝላም ዐገብ እበ ሰበበተ ብቆት ተርቅ ምን ልውሕዶ 30 ነፈር ክምሰል መውተው ዔማታት አክባር ሸርሐያ። እበ ጀሬት ብቆት ዲብ ብንየት ተሕትየት ደማር ዐባይ ክምሰል ጀሬት ወዲብ አካናት ብዙሕ ከደማት ከህረበት ክምሰል አትካረመ ተቃሪር ለሐብር። ለዝላም ዐገብ ዲብ በተልየ አምዔላት እግል ተአተላሌ ክም ቀድር ወግም ለሀበት ለሕኩመት ዲብ 17 ሚልዮን ሸዐብ ለነብር ዲበ መዲነት ዝያድ መደረት እግል ተአጅረ ክምሰል ቀድር ሰብ ሰልጠት ናይለ ዐድ ፈርሀቶም ሸርሖ። ዲብ ጀምሁርየት ኮንጎ እብ ትሉሉይ ዝላም ዐገብ ክምሰል ትትርኤ ለሐበረ ተቃሪር፣ ሰነት 2023 ታሪክ ናይለ ዐድ ለዐቤት ከሳር ክምሰል አጅሬት ለሸርሐት እለ ለትመስል ብቆት ዝያድ 400 ነፈር ክምሰል ሞተው ዲበ ልትሐበር። መሻክል ጀው ለሰበበያ ብቆት ተርቅ እብ ደረጀት ዐለም ዲብ ዘይድ መጽእ ክምሰል ህሌት መኤምረት ሸርሖ። ከሓይሳም ወሓይሳት መታቅብላትና ርእስ አክባር እንደ ሳርሐን እንደ አትመምና ክንሳርሕ ምንኩም። ሓክመት አቅሊም ቅብለት በሐር ቀያሕ ዲብ ምዴርየት ፈሮ ዲብ ከደማት ተዕሊም ሀድገት። መድረሰት ፈንየት ዊና 120 ደረሳይ አድሐረት። ዲብ አቅሊም ምግብ እብ መናሰበት 20 ጁን ኬወ ሰርገለት። ኢራን ወእስራኤል መትባዳል ዘብጥ ዲብ ፍንጌሀን እብ ሐዲስ ለአተላለ ሀላ። ዴሽ ቻይና ዐይን ዐስከርየት ዲብ ግብለታይ በሐር ቻይና ወዴ። ወዲብ ኮንጎ ኪንሻሳ እብ ሰበብ ዝላም ዐገብ 30 ነፈር ክምሰል ሞተው ሸርሐ። ከግድም ሓይሳም ወሓይሳት መታቅበላትና ለእግል ዮም ዱሉይ ዐለ አክባር እትላ ታም ሀላ። ምስል ለተሌ በራምጅና ወቅት በኪት ንተምኔ።